बासुकीर माता कद्रु भगवान विष्णु को कोଳରେ ଧରିଥିବା ଅନନ୍ତ ନାଗର ମାତା କଦ୍ରୁ ଶିବଙ୍କ ଗଳାରେ ଧାରଣ କରିଥିବା ମୁଁ ହେଉଛି ନାଗମାତା ମୁକୁନ୍ଦ ହେଉଛନ୍ତି ମୋହର ପୁତ୍ରମାନେ ବିଶ୍ୱକୁ ଅଧିକାର କରି ବସିବେ ସେହି ସର୍ବଶ୍ରେଷ୍ଠ ରାସରେ ମୁଁ ହେବି ବିଶ୍ୱର ରାଜମାତା ଉଦଣ୍ଡୀ କଦ୍ରୁ अहंकारटा सकल दुर्गतिर मौड़मणि होता है उदंडी कद्रु अहंकारटा विनाशर कारण होता है किए ओ महतप कश्यप चुप स्वामी तुहिटा मोर पत्नी है पई अयोग्य तमे चुप कर कहछि तमे मत मोहर पति हवा पई संपूर्ण भाव अयोग्य कहि किना तमे तमे मो पुत्र मन आशिष्य कल्याण न देउछ अभिशाप आ ठेली दउछ सेई ध्वंसर मूर्ख को कद्रु तमे होछ ए विश्व चराचर वासिंकर शत्रु प्रशंसा पाइबा को तुहिटा अयोग्य कहि की अयोग्य कहि की तमे भय देखाई संसार रे उच्च सने बसी विचार गोपानरे चलिब लोक गोपानरे चलिब लोक रखिब भारत की रहे तुम भय देखाई संसार तमे मो पुत्र मन आशिष्य कल्याण न देउछ अभिशाप तमे ठेली दउछ सेई ध्वंसर मुख को तमे पिता न गोटाए चंडाल ठीक सही माने कद्रु जे संसार मंगल कामना न करी करे अमंगल अहंकार न मानई गुरु गुरुजन ध्वंस करी थाए परिवार मान सम्मान आ परंपरा ठीक सही माने होछंती चंडाल तमे हेउछ गोटे वीर दुर्बल का पुरुष तुमको मो पुत्र माने पिता बोले ग्रहण करबा पई बाध्य नुहे मो मध्य मो पुत्र बोली से साप मान को ग्रहण करबा पई बाध्य नुहे कश्यप तमे ताहले कोन चाहुछ तमे कोन चाहुछ बढ़ेबा पई नूतन संसार नुआ नववधु आनिब पुरो कुमोहर मो नुहे कद्रु केवल तमे चाहुछ मो नूतन संसार करिया पई केवल तुम्हें कद्रु तुम्हें उचिनी देश नूतन पत्नी आनिब कोले धरि बता
ক্ষমাময় আত্মপাশে ক্ষমাময় ক্ষমা কর দোষা ভদ্র স্বামী ଅବଶ୍ୟ ଅବଶ୍ୟ କଦ୍ର ତୁମକୁ ନାହିଁ ତେ ବିଶ୍ୱାସ ତମେ ତମେ ହଉଛ ଗୋଟାଏ ଦୁର୍ଦ୍ଦାନ୍ତ ନାୟିକା ଉଦଣ୍ଡି କଦ୍ର ସ୍ୱାମୀ ସ୍ୱାମୀ ହଁ ତମେ ଆଜି ଠିକ କଥା କହିଗଲ ସ୍ୱାମୀ ତମେ ତମେ ମତେ ନ କର ପସନ୍ଦ ମତେ ବାରମ୍ବାର କରୁଛ ଘୃଣା ଧିକାର ଭର୍ସନା ଲାଞ୍ଚନା ମୋ ପୁତ୍ରମାନଙ୍କୁ ଆଶିଷ କଲେ ନ ଦେଇ ଠେଲି ଦଉଛ ସେଇ ଧ୍ୱଂସର ମୁଖକୁ ନାଇଁ ଅପେକ୍ଷା କର ସ୍ୱାମୀ ମୋ ପୁତ୍ରମାନେ ନିଶ୍ଚୟ ଦିନେ ହୋଇବେ ସେ ବିଶ୍ୱର ବିଜୟୀ ନିଶ୍ଚୟ ସଂକଳ୍ପ ତାଙ୍କର ନିଶ୍ଚୟ କରିବେ ପୂରଣ ନମ ଶିବ মত অম্ভর সংকল্প নিঃসৈন্য হেব মত ଏହା ଦେବର ସିଂହର ନିର୍ଦ୍ଦେଶ କାହାର ସାଧ୍ୟ ନାହିଁ ସମରେ କରିବ ପରାସ୍ତ ଏ ବିଶାଳ ନାଗ ବଂଶକୁ ନା ତକ୍ଷକ କିନ୍ତୁ ତୋ ପିତା ତୁମ ମାନଙ୍କୁ କରନ୍ତି ଘୃଣା ଭର୍ସନା ଲାଞ୍ଚନା ହଁ ବାବା ସେ ତୋତେ ଘୃଣା କରନ୍ତି ଘୃଣା କଣ କହିଲ ମତ ପିତା ପୁଣି ଘୃଣା କରନ୍ତି ଘୃଣା ପିତା ଚାହାନ୍ତି ଆମ୍ଭର ବିନାଶ କିନ୍ତୁ କାହିଁକି ମତ କାହିଁକି ନା ତମେ ହେଉଛ ବିଶ୍ୱ ଚରାଚରଙ୍କର ଶତ୍ରୁ ତମେ ତାଙ୍କର କେହି ନୁହେଁ ବାବା ତମେ ହେଉଛ ତାଙ୍କର ଶତ୍ରୁ ହଁ ତମେ ହେଉଛ ତାଙ୍କର ଶତ୍ରୁ ବାବା ବୁଝିଲା ପିଲା ହେଲେ ଠିକ ବୁଝିବ ମତ ଯେଉଁ ପିତା ସନ୍ତାନକୁ ଜନ୍ମ ଦେଇ ନଦିଏ ସ୍ନେହ ପ୍ରେମ ବାତ୍ସଲ୍ୟ ମମତା ସେଟା ପିତା ହେବାକୁ ଅଯୋଗ୍ୟ ସେଟା ପିତା ନୁହେଁ ସେଟା ଗୋଟାଏ ଶତ୍ରୁ ସନମ ଦେଇନ ଘୃଣା କରେ ଯେଉଁ ଭିତରେ ସଂସାରେ ଅମଙ୍ଗଳ করে দিয়ে চিন্তারে প্রশংসানি করি নিন্দা করে যেহু সেহু অন্ধা অন্ধারে পড়ি সেহু জাগিব দুশ্চিন্তারে দেখিন পারিব সহি দেখিব সে পিতা রহি নিঃসঙ্গ সন্ধান পাইব হসইয়ার তারে ধরি ধৈর্য বল বিজয়ର ଟିକା ଧରି ଆସ ମୋହରି ସମକ୍ଷେ ମୁଁ ଠିକ ସେହି ଦିନକୁ କରିଛି ଅପେକ୍ଷା ଧରି ଧୈର୍ଯ୍ୟ ବଳ ବିଜୟର ଟିକା ଧରି ଆସିବ ମୋହରି ସମୟ ମୁଁ ଠିକ ସେହି ଦିନକୁ କରିଛି ଅପେକ୍ଷା ମୁଁ ଦୁର୍ଦ୍ଦାନ୍ତ ନାୟିକା উদণ্ডী কত্র তোমার পুত্র অপেক্ষা করা মতো
অপেক্ষা করো পিতা, তুমি দেখিব প্রফেসর টিকা মহর মথারে দেখিব দেবর চন্দ্র কিলটি মহর মথারে। হ্যাঁ বুঝিল পিল হেলে ঠিক বুঝিব মন তক্ষ সত্য মারিবি সত্য। ওম নমঃ শিবায়। সমস্ত কলাকার খুশি হই সমস্ত